ນເຢັບຜ້າຖົງເຮົາໄດ້ ເຢັບກະໂປງ ແບບກະໂປງໄດ້ ໄປແຈກເດັກໆມາແລ້ວກໍຊິພາກັນມາຊຸມແຊວກິນໝູກະທະພີ່ນ້ອງ. ຢາກຈະບອກວ່າໝູກະທະເຫຼືອຕັ້ງແຕ່ເມື່ອຄືນ. ກິນໄມ່ໝົດໃຊ່ໄໝ? ກິນໄມ່ໝົດຈ້ະ ກໍເລີຍຮຽກເຈສີລີໂອມາກິນໃຫ້ໝົດ ພີ່ນ້ອງ. ມັນເຫຼືອຕັ້ງບັກຫຼາຍເນາະ. ໝູສະໄລເພິ່ນຊື້ແບບນີ້ມາເລີຍ. ນ້ອງບິກກໍບໍ່ກິນ ນ້ອງບິກກໍກິນແຕ່ໄສ້ກອກ. ອ້າວ ປ້າບົວກິນແຕ່ປ້າບົວ. ຈັ່ງວ່າ ເດືອດປວດໆ ມາພີ່ນ້ອງ ມາ ມາຈ້າ ສະບາຍດີຮອບບ່າຍຈ້າພີ່ນ້ອງ ມາຊຸມແຊວໝູກະທະນຳກັນເດີຈ້າ. ສະບາຍດີເບິດສູ່ຜູ້ສູ່ຄົນຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມພີ່ນ້ອງຈ້າ. ມາຈ້າ ມາຈ້າ. ສະຫວັດດີຄ່ະ. ລໍເຈສີກັບນ້ອງລີໂອມາແຕ່ປາກຊ່ອງຈ້າ ກໍເລີຍມາເຖິງກະຈັດກັນເລີຍຈ້າ ຫາຍເໜື່ອຍເນາະ. ໂດຍ ມາ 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 ຈັດໄປ. ເພິ່ນຢ້ານທ້ອງເສຍ. ເອົາ ເສຍໄປໃສບາດ? ເພິ່ນຊິກິນໃບມະຂາມ. ອາ ກໍຜູ້ເຖົ້າເນາະ. ກິນແລ້ວ ກິນດູໆແລ້ວມັນທ້ອງເສຍອີ່ຫຼີແຫຼະ. ກິນໝູກະທະນະ. ເປັນທຸກເທື່ອ. ມັນຄືເດືອດຄັກ. ຄັນຮ້ານຢູ່ທີ່ໄກໆນະ ກັບບໍ່ເຖິງຫ້ອງ. ເດືອດຄັກອີ່ຫຼີເນາະ. ຄືຈະຂະໜາດນັ້ນ. ອີ່ຫຼີລະ ທີ່ລະ ຄູ່ເທື່ອກິນ ຈັກມັນເປັນແຫຼະ ກໍລອງເບິ່ງລະ ຄູ່ເທື່ອ. ຄົນບໍ່ສົມໝູກະທະບໍ່? ເອີ ມັນຕ້ອງໄປຫາແຍ່ໄຂ່ມົດແດງ. ກິນໄດ້ແຕ່ວ່າບໍ່ໃຫ້ກິນຫຼາຍ. ຄົນບໍ່ສົມໝູກະທະ. ມື້ອື່ນເຮົາບໍ່ມີໄປທາງໃດບໍ່? ຫາແຍ່ໄຂ່ມົດແດງ. ລົງມາແຕ່ເຊົ້າພຸ້ນລະ. ເຊົ້າ ຊັ້ນກະຊິບໍ່ 8 ໂມງກໍເພິ່ນແລ້ວໝູ່. ເອີ 8 ໂມງ. ເຮົາແຈກກ້ວຍຍັງບໍ່ທັນໄດ້ແລ້ວຢູ່. ເອີ ແຈກອັນນັ້ນກໍໄດ້ເນາະ. ເອີ ໄມ້ກໍຈະໄປກໍໄດ້. ມາຫາມາແລ້ວ. ມັນບໍ່ກິນ ມັນກິນແລ້ວ. ປາແນ່ຈະກິນໄດ້ດອກ. ເຂົາບໍ່ໄດ້ມາພຸ້ນ ຍັງຫຼາຍ ຍັງຫຼາຍຖົງຢູ່. ໂອ້ ຍັງມາທາງພຸ້ນ. ແລ້ວກໍຍັງຫາຍພໍ່ນັ່ງຢູ່. ເຈົ້ານີ້ກໍພໍ່ບ້ານ. ພໍ່ບ້ານໃດ? ບ້ານຈິດ. ເອີ ລາວກໍມາຄຸມ ໄປຫຼິ້ນແຖວອັນນັ້ນ ເຂົາເຮັດທາງ. ວັນນີ້ວັນດີນະຄະ. ມາພີ່ນ້ອງມາ ມາໄດ້ກິນໝົກກັນ. ນັ້ນ ໃສແລ້ວແມ່ເຖົ້ານ້ອຍບໍ່ມາບໍ່? ໂທເອີ້ນລະ. ມາແມ່ ມາແມ່ ເຊີນແລ້ວ ຈະກິນແລ້ວ ຫິວແລ້ວ. ບໍ່ເບິດດອກເນາະ ດິໂອເນາະ ເຮັດຍັງຢູ່ເດີ. ເຮັດອາລົມບໍ່ທັນໄດ້ເບິດ. ໄຂ່ເລີຍບໍ່ ໄອ້ໂຊກ? ມາມື້ນີ້ເຮົາວ່າ. ເອີ ນ້ອງໂຊກກໍມາວັນນີ້ ແຕ່ຍັງໄມ່ມາເຖິງມາ. ມາແມ່ ຫຳນ້ອຍ ຫຳນ້ອຍ ຫຳນ້ອຍ. ນັ່ງຂ້າງອ້າຍນະ ນັ່ງຂ້າງອ້າຍນະ. ມາລູກມາ ມານັ່ງຂ້າງອ້າຍນະ. ໄດ້ຢຽບນ້ຳ ບໍ່ໄດ້ໃສ່ນ້ຳ. ໃສ່ ມາລູກ ພີ່ນ້ອງ ໃສ່ຫຼາເພິ່ນເນາະ. ລູກຊາຍຫຼ້າແລ້ວເອີ້ນຫຳນ້ອຍ ພີ່ນ້ອງ ຄວາມຮັກຄວາມແພງ. ໃຫຍ່ກວ່າໝູ່ ໃຫຍ່ກວ່າອ້າຍລະ. ອ້າຍບອຍກໍໄປເປັນໜຸ່ມເມືອງກຸງແລ້ວ. ມາຮອບນີ້ແຮ່ງຊິບໍ່ຈື່ແຫຼະ. ບໍ່ໄດ້ ຄົນໃຫຍ່ຕື່ມແລ້ວ. ເບິດສ່ຳນັ້ນນ້ອງບອຍນະ. ມາຮອບນີ້ບໍ່ຈື່ແລ້ວ ພີ່ນ້ອງບໍ່ຈື່ນ້ອງບອຍ. ລຸງພອນຂີ່ໜັງ ປ້າບົວກໍຍັງແຫນໜັງຢູ່. ໄປດີລອບບ່າຍຈ້າພີ່ນ້ອງມາ. ຜົວເຈົ້າໄວ້ໃສ? ຈ້ະ ເອົາມານີ້. ແພັກລະ 100 ກວ່າບາດແມ່ນບໍ່? ອັນນີ້ຈັກແພັກ? ແພັກດຽວ. ແພັກດຽວບໍ່? ແພັກດຽວ ມີສອງແຖວ. ບໍ່ ອໍ ອັນນີ້ແພັກໜຶ່ງ ແພັກໜຶ່ງມີສອງແຖວ. ອັນນີ້ກໍສອງແຖວ. ມາເດີ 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 ມາກັນ ມາເລີຍມາ. ຂາຍກິນດິບເຮີ້ຍ. ມີຢູ່ ຢູ່ສວນ ຢູ່ສວນ. ເລີ່ມເປັນ ເວົ້ານຳກັນ ບໍ່ໄປເຊີ ເອົາ ເຂົາເວົ້າແຕ່ເຫິງແລ້ວກໍງຽບ ແລ້ວກໍເລີຍໄປແລ້ວ ເຂົາມາລໍກັນໄປແລ້ວ ພວກອັນນັ້ນເດ້ ເຂົາໄປແລ້ວ ມາກິນຕິລູກ. ນັ້ນແຫຼະ ມັນໃຫຍ່ໂພດ. ແກງນັ້ນໄດ ມາກິນລູກ. ເວົ້າແລ້ວກໍມັນອອກ ເຂົາໄປຈອດຢູ່ເຮືອນໄທອ້ວນ ແລ້ວນຳວ່າທີ່ທັນ ທີ່ທັນໄປ. ໂອ້ຍ ອັນນີ້ກໍໄປແລ້ວ ຢ່າສໍ້ ໃຫ້ໄດ້ຂາຍຂອງກ່ອນ. ມາ ມາ ມາ. ລາບມາປິດຕົງໜ້າບໍ່ ຫຼືວ່າຊິເກັບ. ຂອງເຮົາຢູ່ໃນໄຮ່ນາເດ້ ເຕັມຕົ້ນເລີຍດຽວນີ້ນະ. ເອົາລົງກ່ອນ ໂອ້ຍ ໃນໄຮ່ນາງາມເນາະ. ເຮັດກໍຄັກຂະໜາດນັ້ນ ໜ່ວຍດຽວໜ່ວຍ ຮອດເຮືອນເຈົ້າຍັງບໍ່ຊ່ວງຢູ່. ຂອງຂ້ອຍປູກແຮງຂະໜາດຕົວນັ້ນ ປູກໝາກພິກຕາຍ. ອໍ ຈັກຊິໄດ້ກິນເທົ່າມາ. ແມ່ທາງຊົນເຂົ້າໂພດນັ້ນ ແມ່ໜ້າຈະໄດ້ກິນ. ເອົາແລ້ວ ບັກງາມມັນນີ້ນະ ມັນເຕັມແລ້ວລູກ. ສຸກແລ້ວນີ້ນະ ສຸກແລ້ວ ນະ. ມັນບາງບາງ ມັນບາງ ສະໄລບາງໆເອງ. ກິນເລີຍຈ້າ ກິນເລີຍ. ຮ້ອນ. ມາເດີພີ່ນ້ອງເດີ. ຕັກເອົາມັນ ເບົາເອື້ອວ່ານ້ຳກະຕິດມາເລີຍເດ້ ຕັກອັນ ສະບາຍດີຈ້າ. ເຂົາຈົກອອກມາ ເຂົາໄປຕັ້ງໄວ້ ຕັ້ງໄວ້. ນ້ຳນະໄວ້ຂ້າງຫຼັງ ໄປກິນ ເຂົາວ່າມັນກິນຂ້າງຫຼັງເດີ. ຕັ້ງອັນນັ້ນມັນລ່ອງອັນນັ້ນນະ ໂອ້ຍ ນ້ຳນານຜັກຫັ້ນເດ້ ໂຕນັ້ນມັນບໍ່ໃຫຍ່. ບໍ່ຮູ້ ຢ້ານບໍ່ເບິດເດີ ກິນເດີ. ກິນເດີ ຂາຍກະຫຼາຍ. ຕ້ອງປິດເຮືອນໂຕພຸ້ນເດ້ ເຮືອນເຂົາລຸງພົງພຸ້ນເດ້ ຢາຍໄປໄວ້ໂລດແຫຼະ. ສາວ ສາວ ຂໍໃຫ້ເຈົ້າບໍ່ໄດ້ທ້ອງເສຍຍ້ອນໝູກະທະດອກ ທ້ອງເສຍຍ້ອນນ້ຳຈິ້ມນີ້. ນ້ຳຈິ້ມປ່ຽວເກີນບໍ່? ນະ ແມ່ເຖົ້າມາແລ້ວ ຈະອະນຸຍາດໃຫ້ແມ່ເຖົ້າແດ່ເດີ. ມາ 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 ກຳລັງລົງມື ບໍ່ທັນໄດ້ກິນພໍຄວາມ. ມານັ່ງທາງເຈົ້າ. ພີ່ມານັ່ງທາງຂ້ອຍພີ່ເທີນ. ນັ່ງທາງມາ ມາຫາ ໃຫ້ຖ້ວຍຈານ. ໜ້ານອນບໍ່? ເອີ ຄືໄດ້ບໍ່ມາບໍ່? ນອນ ເອົາ ນີ້ເລີຍຈ້ະ ນີ້ຄືເຮືອນເດ້ ຄືບໍ່ ຢູ່ໜ້ານອນ. ຢູ່ໜ້ານອນ ສະບາຍດີ. ໂດຍ ບໍ່ໄດ້ໄດ໋ ຍາມເຮັດວຽກກໍເອີ້ນນະສາວ ບັດຍາມກິນບໍ່ເອີ້ນ ບໍ່ໄດ້ໄດ໋ເນາະ ພີ່ນ້ອງເນາະ. ເອີ ຍາມກິນກໍຕ້ອງແມ່ນໂລດ. ນັ່ງປອກກ້ວຍຈົນບັກ ນັ່ງປອກກ້ອຍ ເອີ ປອກກ້ອຍ. ປອກກ້ອຍຫັ້ນລະ ປອກເປືອກ ປອກຊະເວົ້າຊະເນາະ. ປອກກ້ວຍ ນັ່ງປອກກ້ວຍ ນັ່ງປອກກ້ວຍ. ໂອ້ຍ ມືນະຈົນດຳເດ້ນີ້ ຢ່າມາຊິໄຄໆແດ່. ແຕ່ກໍຍັງດີແຫຼະ ເລັບມືນີ້ຕິ. ເອີ ໂອ້ໂຫ ຕາຍໂລດ ລີອະລໍ. ໄປເດ້ ມື້ນີ້ໄປແຈກແລ້ວ ຢູ່ໂຮງຮຽນບ້ານໃໝ່ພຸ້ນ. ເອີ. ແຈກນຳແຫຼະ. ຄຸກກີ້ກໍບໍ່ຜ່ານ ຜູ້ຂັບລົດກໍໄດ້ບໍ່? ຂາກັບໄດ້ສູບລົດຈັກເທື່ອ? ຜູ້ຂັບລົດກໍພາຊິງກະດອກກະເດຍບໍ່? ໂອ້ຍ ຢ່າກະໄປສຸດທາງ. ເປັນແມ່ເຖົ້າເຮົານີ້ ຍ່າງແມ່ເຖົ້າເດີ ມີແຕ່ຢ່າຫ່ວງ ບໍ່ຕ້ອງຫ່ວງ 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 ແລ້ວກົ້ນຄືຊິວ່າ ກົ້ນຄືມ່ວນໄປແລ້ວເນາະ. ເອີ ເດີ ເຫັນຕົວເນາະ ລູກແມ່ເຖົ້າ ພວກຜັກພວກຫຍັງນະລູກ. ກົ້ນກະແທກກັບເຫຼັກ ມັນເຈັບກະເຈັບ. ຄັນຜູ້ບໍ່ຢາກໃສ່ນ້ຳກ້ຽວນະ ໃສ່ນ້ຳຊຸບກະແຊບລະໄດ໋. ເອົາບົວປຸງ ມັນສຸກໂພດແລ້ວອັນນີ້ນະ. ເອົາຂຶ້ນໂລດ. ຕັກເອົາໂລດ. ເອີ ຕັກມາ ຕັກເອົາເອງລະເຮີ້ຍ ຊິຫາແຕ່ເຮັດໃຫ້ຫຍັງ. ຫັດກິນໃຫ້ມັນທັນສະໄໝຄືເຂົາແດ່. ຂີ່ລົດໄປປາກຊ່ອງຊອກນະ. ໂອ້ຍ ມັນຊິວຸ້ນ. ໂອ້ຍ ນ້ຳມັນໝົດແລ້ວ ມັນແຫ້ງເລີຍ. ນ້ຳມັນໝົດແລ້ວ. ນ້ຳກິນນະ ເອີ ເອີ ເຂົາເອີຍ. ຂ້າງຫຼັງຈະປະຕິດ ຕື່ມນ້ຳອີກ. ແຫ້ງ ເອີ ດີມັນຈະເປັນແບບກັນ. ເອີ. ຍັງຢູ່ເດີ ກິນເດີ ຍັງຢູ່ເດີ. ຍັງຫຼາຍໃດ໋ ບໍ່ແມ່ນຍັງໜ້ອຍເດ້ ມາກິນໜ້ອຍດຽວໜຶ່ງມື້ຄືນນີ້ນະ ຊື້ມາມື້ວັນຕະຫຼາດບັກຫຼາຍໜຶ່ງ. ເຫັດກະຍັງພີ່ນ້ອງ. ຖ້າກິນໜ້ອຍດຽວກໍໄປບ້ານຂ້ອຍກໍກິນເຂົ້າແລ້ວເລີຍ ຈຶ່ງມາກິນເນາະ ກິນເຂົ້າ. ກິນໂລ ກິນ ຍັງມີພຽບ. ນັ້ນລະ ເພິ່ນໄປຊື້ຍ່າງ. ເຈັບແຂ້ວ. ໂອ້ ແມ່ນຊິໄປ ໂອ້ ຫຼານສາວເຂົາບໍ່ໄດ້ກິນຊ້ຳ ນອນເວັນ. ໂອ້ຍ ຄືໜ້າຂ້ອຍກໍນອນເວັນ. ກິນໄປດູບໍ່ເປັນບໍ ເບຍເລີຍ ໂຄດ. ມາເດີພີ່ນ້ອງ ມາເດີ ແຊບໆນຳກັນເດີຈ້າເດີ. ເອົາ. ເພິ່ນນອນໜ້ອຍໜຶ່ງເລີຍ ຖ້າເພິ່ນຢາກນອນ. ດຽວນີ້ຊິເປັນໄປແລ້ວ ເຈົ້ານີ້ ເອີ ເປັນໄປແລ້ວ ບໍ່ຈື່ລູກຈື່ຫຼານ. ລູກອ້າຍອັນນັ້ນບໍ່ແມ່ນບໍ່? ເຈົ້າກໍລູກໃຜ? ລູກໄອ້ຫຍັງ ລູກໄອ້ພາບນີ້. ເອີ ເອົາມາໂລດ 20 ບາດ. ບໍ່ແມ່ນບໍ່? ມາກັນໄຂ່ ບິກມິນບໍ່ບິກ ແມ່ເບິ່ງໄດ້ ໂອ້ຍ ໄຂ່ແຮງ. ອຸດໜູນຫຼານກ່ອນ. ກິນໄປນຳບໍ່? ຂອງເຮົາຕຳຫຼັງ. ພີ່ນ້ອງ ມັນຄືແຕກປົວໆ ເອົາໄງນີ້ ອ່ະ. ກະນາກະຕາ ເອົາບໍ່ ກະແລັມທັງ ເອົາບໍ່ ປູອັນນີ້ເດີ. ອັນນີ້ຄືກະແລັມອັນພໍ່ນ້ອງຄຳຫັ້ນແຫຼະພີ່ນ້ອງເອີຍ ຫຼານຊາຍລູກບ່າວແຂກເພິ່ນໄປເອົາມາຂາຍໄດ້ ເປັນພໍ່ຄ້ານ້ອຍໄດ້ເດີ. ເຕັມຈ້າ ຈັກຫາງຕັກໆກິນເອົາ. ເກັ່ງໆ ຈັກຫາງ. ແກະມາໃສ່ວິກປູອັດນະ. ມາພີ່ນ້ອງ ໂອ້ຍ ນ້ຳກະແຫ້ງບາດນີ້ ຕາຍບໍ່ ແຫ້ງໄວແທ້. ໄອແຫ້ງ. ໂຄດແຮງ. ເອົາໃສ່ບໍ່ນ້ຳກະ ໃສ່ໂລດ ໃສ່ເລີຍ. ນ້ຳເຂົ້າໄປໂລດແຫຼະ ເຂົາໃສ່ຈົນຮອດເຂົາວ່າ. ເອົາໄປລະ. 10 ຕິ ເກືອໃສ່ຫ້າຖົງ. ໂອ້ຍ ຈັກຈະກິນກະແລັມ ເພິ່ນຈັກຈະກິນໝູກະທະ. ແມ່ ເຈົ້ານັ້ນເດີ ນະ. ເອົາໃຫ້ສາວເຖົ້າ ສາວຈຽບແດ່ ສາວເຊີນບໍ່? ບໍ່ ເຖົ້າບໍ່? ບໍ່ ບໍ່ ມາເດີພີ່ ບໍ່ ຫາມາ ບົວຢືນຢູ່ໄດ້ນີ້ ຢ່າຢຽບຫົວມັນເດີ ຄັນມັນຢຽບຫົວມັນຊິກົບຢູ່. ຍ່າງເວັນມາໂລດ ມັນບໍ່ເຮັດດອກ. ມັນຢຽບຫົວມັນ ມັນກົບແນ່. ອ້າວ ຄົບແລ້ວບໍ່ ຕັກນະ? ຕັກນັ້ນລະ ມັນບໍ່ຂາຍໃຫ້ສັນຕິ. ສາວຈຽບເດ້. ຈອກໜຶ່ງ ແພງ ບໍ່ຂາຍໃຫ້ ຫຍັງກໍ ລູກອົບນີ້ ສອງອັນຕໍ່ບາດ 2 ເມັດບາດ. ອີກສອງບໍ່? ອັນໜຶ່ງ ອັນໜຶ່ງ ອັນໜຶ່ງ. ສາວບໍ່ກິນດອກ ແຕ່ມັນອັນກິນອັນນີ້ບໍ່ແຊບ. ໃຜບອກມາຕອນກິນ ເຮີ້ຍ ກິນອັນນີ້ຄ່ຳ ກິນອັນນີ້ຄ່ຳ ແລ້ວມັນບໍ່ແຊບ. ກິນຕົວນີ້ຮ້ອນໆ ແລ້ວກິນເຢັນໆ ເຂົ້າ ມັນເຮົາລວກປາກລອຍ. ເບິ່ງແນ່ບິກ ເບິ່ງແນ່ອ້າຍແຄນນະ ເບິ່ງເອົາ. ຂອງອ້າຍບໍ່? ອ້າຍຕົວະ ລູກປ້າ. ເອີ້ນຫຍັງ? ເອີ້ນນ້ອຍ ຈຳໄດ້ກໍຕ້ອງເອີ້ນອ້າຍ ລູກປ້າ. ມັນກິນເຫຼົ້າເມົາຈັ່ງຮ້ອງ ເຮີ້ຍໝໍ. ເອີ ສ່ຽວ ຄັນຍາເມົາ ສ່ຽວ. ຄືວ່າເທົ່າກັບລູກເຂີຍ ສ່ຽວໝໍບໍ? ຕະກີ້ນະ ກູຄຽດ ຄຽດໃຫ້ເຂົາໃຫ້ເອີ້ນເອື້ອຍ ຄັນເປັນນ້ອຍສ່ຳກັນກໍໃຫ້ກູເອີ້ນເອື້ອຍ ເປັນຄິດ ເປັນຄິດ ເພິ່ນກໍແມ່ນຊິໄດ້ຍ່າງໃຈໃຫ້ໝູ່ເອື້ອຍ. ບໍ່ໄດ້ມີໃຜຢາກເປັນເອື້ອຍ ເປັນຫົວດຳ ເບິ່ງຕະກີ້ນະ ຄັນເຫັນເຂົາຊິນ້ອຍກວ່າ ມີແຕ່ບັກນ້ອຍໆ ບັກນ້ອຍສ່ຳດຽວກັນເລີຍເນາະ ເປັນນຳກັນ. ຄັກບໍ່ໄດ້ລົງເຮີ້ຍ ລົງ ເອົາເລີຍເດ້ ພີ່ນ້ອງ ແຕ່ນ້ອງເຂົາຊິບອກນະ ເຂົາເຈົ້ານະ ເອີ້ນອ້າຍ ແມ່ລາວອ້າຍເດີ ນ້ອຍສ່ຳໃດກໍໃຫ້ເອີ້ນ ເອົາໄປເອີ້ນ ນາມເອື້ອຍ ນາມອ້າຍ. ສະເດັດແບບໂບລານໄປ ຄືຊຸມອັນ ແຂກຕະກີ້ເວົ້າກັບເມຍ ເບິ່ງແນ່ບາດ ເຈົ້າ ເອີ້ນຈີ້ເບິດ ອ້າຍລູກ ເຂົານະນ້ອຍໆ ຈະເອີ້ນ ອ້າຍ ພີ່ນ້ອງທັງອີ່ແມ່ ທັງບັດຕຳຫຼວດ ທັງພໍ່ໃຫຍ່ ບໍ່ເວົ້າແລ້ວ ເຂົາ ເວົ້າແລ້ວ ເຂົາ ເຂົາເຄີຍນັ້ນເດ້ ເອີ້ນນະສາວກໍມຶງກູແລ້ວແຫຼະ. ເອີ ເຫັນບໍ່ ເຫັນບໍ່ ອີ່ພໍ່ນະ ເວົ້າຄືກັນລະ ເອີ້ນອັນເອື້ອຍເອີ້ນນ້ອງ ມີແຕ່ກູ ມີແຕ່ມຶງ. ເຮົາເປັນຫຼານເຂົາ ເອີ້ນເຮົາຄືແນວນີ້ ແລ້ວເຮົາເປັນນ້າເປັນຫຍັງ ເຂົາກໍມຶງກູໂລດແຫຼະ. ສຸກແລ້ວເດີໝູແຜ່ນ. ເຮົານີ້ແຫຼະໄປເອີ້ນຫຼານອ້າຍ ເລ່ນຄູ່ມື້ນີ້ ເຂົາຕັ້ງຄົນ ຄັນວ່າຫຼານກໍ 60 ແລ້ວເນາະ ຄັນວ່າລູກກໍຈະປານະກະ ເຈົ້າກໍຊິເອີ້ນບັກເວ້ນມັນເນາະ. ຈັ່ງວ່າແຫຼະ ຄືໄອ້ຊານະກະ 50 60 ແມ່ນ 60 ແລ້ວບໍ? ເອີ ພຸ້ນແລ້ວ 60 ກວ່າພຸ້ນແຫຼະ. ແມ່ນເນາະ ມັນກໍເປັນເດັກນ້ອຍຈຳກັນກັບເຂົາ ເຖິງຍັງເດັກນ້ອຍ ຂະຫຍັນ 60 ແລ້ວອາຈານ. ເຖິງຍັງ 60 ເທົ່າໃດ? ໃຜ? 64 65 ເນາະ. ເພິ່ນນຳພວກແລ້ວເຂົາກໍ ມາເວົ້າກັບພີ່ກັບນ້ອງກ່ອນພີ່ນ້ອງ ເນາະ ເນາະ. ນີ້ກິນໝູກະທະມັນຕ້ອງແບບນີ້ ບໍ່ແມ່ນຊິນັ່ງກັນມາລໍຊໍແຊຄືມື້ຄືນນີ້. ງຽບໃຜງຽບມັນ ງຽບໃຜງຽບມັນແລ້ວເຮີ້ຍ. ສອງຄົນ ສາມ ຄົນ ສອງສາມຄົນກິນ ມາສີ່ຄົນ ໃຫ້ດັງແນ່ເນາະ. ຄັນຊິເອີ້ນເອື້ອຍເຊີນມັນພັດມື້ເດິກເດ້. ແລ້ວ ຍາມມື້ອື່ນຈັ່ງຮ້ອງເອົາ ເພາະວ່າຊື້ມາຫຼາຍຢູ່. ເປັນຍັງໄງຄະ? ມາເດີພີ່ນ້ອງ ຊຸມແຊວ ກໍຊິເອົາເຂົ້າຄຳດຽວ ມັນຮ້ອນ. ເອີ ອັນນັ້ນເດ້ ສາປະຊິ ເສັ້ນທີ່ອັນຂ້ອຍວ່າເຫຼືອ ອັນເຮົາກິນປີໃໝ່ນະ ທີ່ເອົາໄວ້ແຊ່ໃນຕູ້ເຢັນນັ້ນເດ້ ຄືບໍ່ເອົາມາຕົ້ມກິນ? ເຮັດສວນນະບໍ? ເອີ ໄປເອົາໃຫ້ລິໂອ ບິກອອກມາດູຖົງໃນຕູ້ເຢັນນະ ອອກມາໃຫ້ປາຊີດູ. ແຕ່ວ່າບໍ່ຕ້ອງເອົາພິກມາລົງເດີ ຂ້ອຍບໍ່ມັກ. ໃຜຈະກິນກໍໃສ່ໃນຖ້ວຍໃຜຖ້ວຍມັນເອົາ. ເອົາເສັ້ນມັນ ເອົາເສັ້ນເອົາຫຍັງມັນເອົາອອກມາ ຫາມເອົາອອກມາເບິດຖົງນະ. ເສຊວນ ເສຊວນ ປ້າບົວໄມ່ຄ່ອຍຊອບເສຊວນພີ່ນ້ອງ ເພິ່ນເຜັດແຈດໆ ຈັ່ງໃດບໍ່ຮູ້. ຂ້ອຍນະມັກຢູ່ລົດຊາດມັນ ແຕ່ວ່າຂ້ອຍບໍ່ມັກມັນໆ ແບບ ເອີ ມັນໆ ແລະເຜັດໆ ແບບວ່າແນວໃດບໍ່ຮູ້. ແມ່ນຢູ່ ຜູ້ມັກກໍມັກ ກິນໄດ້ກິນດີ ແຕ່ໃດຜູ້ມັກກໍໄດ້ ຜູ້ບໍ່ມັກຄືປ້າບົວ ບໍ່ເວົ້າເຖິງຈັກເທື່ອ. ຄັນກິນແນວນີ້ປ້າບົວກິນຢູ່ນີ້ ສຸກົງສຸກີ້ແນວນີ້ນະ. ເປັນພອຍລະມັກ ພອຍ ໂອ້ຍ ວ່າເຊົາເດີວ່າ ຢ່າເອົາມາໃຫ້ເຮົາເດີວ່າ ແນວນີ້ນະບໍ່ມັກແລ້ວ. ເອົາໄປຊິ ເອົາລົງ ມຶງດູໂຕໃດເປັນຕາເອົາລົງ ເອົາລົງກິນໂລດນະ ມັນເຫິງແຫຼະ ເສັ້ນມັນນະ. ນ້ຳຈິ້ມມັນກໍເປັນລົດຊາດຈັກແນວໃດນະ ຄືວ່າແລ້ວເນາະ ຜູ້ບໍ່ມັກເດ້ເນາະ. ອັນນີ້ບໍ່ນ້ຳຈິ້ມ ອັນນັ້ນແຫຼະນ້ຳຈິ້ມ. ພວກເສັ້ນພວກຫຍັງມັນນັ້ນລົງໄປຕົ້ມກິນ ເຕົ້າຫູ້ເຕົ້າຫຍັງ. ເຈົ້າ ເອົາເດີ ຈູນາຕື່ນແລ້ວ ອັນຊິນຳມາຢູ່ບໍ່ແມ່ຈູນານະ? ຕື່ນແລ້ວບໍ່? ວ່າຄັນມັນຕື່ນນະ ຊິເປັນນະ ມັນຫາກະນອນຫວ່າງໜຶ່ງນີ້ ໃຫ້ມາກິນພ້ອມກັນນີ້ດອກ ນັ້ນໆໆໆ ເພິ່ນ ອົດບໍ່ໄດ້ແລ້ວນະ ເພິ່ນຫາຖ້ວຍແລ້ວ ຊິກິນຂ້າວບ່າຍ ບໍ່ວ່າເນາະພີ່ນ້ອງ ເອົານ້ຳເຕີມໃສ່ອີກ ຄັນມັນບົກກໍໄດ້ ຄືໃຫຍ່ແທ້ ເອົາຈຸ່ມລົງມັນບໍ່ທັນນະ ໃສ່ລົງມັນໜ້ອຍຊະ. ຍ່າງໃນພໍ່ບອຍຍ່າງອີກ ເອົາຂຶ້ນແນວຍ່າງໝູແຜ່ນນະ ເອົາຂຶ້ນຫຼາຍ ໆ ຍ່າງໝູ ໃຫ້ແມ່ເຖົ້າກິນນຳ ເຈົ້າຈະກິນນັ້ນໝູສາມຊັ້ນນະ ເຈັບ ຍ່າງໝູໃຫ້ກິນກັບເຂົ້າ ເຈັບທ້ອງບໍ່? ຊິກິນກັບເຂົ້າ ມັນໝູສາມຊັ້ນນັ້ນ ຈະຕ້ອງກິນໝູແຜ່ນສະໄລຢ່າງດຽວ ໃສ່ລະເຢືອກນ້ຳນະ ໃຫ້ໄປຊີເຕີມ ເດ້ ທາງຫຼັງ ໂອ້ ບັງໄວ້ຢູ່ນະ ຈອກບັງໄວ້ ອ້າຍ ແຊບໆ ແຊບໆ ພີ່ນ້ອງ. ຂໍອະນຸຍາດພັກເບກໂຄສະນາແປັບໜຶ່ງເດີຈ້າພີ່ນ້ອງຈ້າ. ກິນມາໄດ້ສັກພັກໜຶ່ງແລ້ວ ຍັງກອງຈຸນພູນຢູ່ຄືເກົ່າພີ່ນ້ອງ ມັນເປັນແນວໃດ? ເພິ່ນວ່າກິນບໍ່ບົກຈົກບໍ່ລົງອີ່ຫຼີເນາະຕົວນີ້. ອະໄລເຂົ້າແຂ້ວ ຕື່ນເຊົ້າແລ້ວບໍ່? ອັນນີ້ແຫຼະ ເຂົ້າໃນຫູມັນນະ ແຕກຍາວໆ ນີ້ເບິດລະບາດນີ້ພີ່ນ້ອງ. ອີໂອກະຖອຍລະ ອີບ ອີ່ມກັນເບິດລະໄດ໋ພີ່ນ້ອງ. ອໍ ແມ່ກະຕ່ານະ ເອົາມາໂລດນະ ນີ້ນະ ນີ້ຖ້ວຍບັກຫຳດິກນີ້ ມາໂລດນີ້ ນີ້ໆ ມັນເພິ່ງວາງເມື່ອກີ້ນີ້ ມາຈັດໂລດ ມານັ່ງຂ້າງອ້າຍໂຕນີ້ ເຮັດກິນເອງໂລດໄດ໋ ມີໃຜເຮັດໃຫ້ໄດ໋. ເອົາ ມັນວ່າຫຍິບໄປໃຫ້ມັນແດ່ ມັນວ່າ ໄປເຊີນ ເຈົ້າຈັດເອົາ ໄປເຊີນ ໄອ້ຢູ່ ທັກມາເປັນເພື່ອນ ຈັດເອົາໄວ້ໃຫ້ອັນແມ່ຈູນາແດ່ ຈູນານອນມາບໍ່ໄດ້ ມາໄດ້ລາວໄປຈັກປັ້ນ ອັນນ່ະ ນ້ຳພໍດີໂລດມື້ເຊົ້າເນາະ ລາວທັກມາ ນ້ຳກໍພໍດີ ໝໍຈໍໄປແຈກເດັກນັກຮຽນກັນເນາະ ມື້ເຊົ້ານີ້ນະ ອຸ້ຍ ພໍດີບໍ່ເຫຼືອ ຈອກລະຈອກກາງ ຈອກໃຫຍ່ ດີແລ້ວ ເຂົາຊິໄດ້ອີ່ມ ອາກາດຮ້ອນຢູ່ພໍດີ ເບິ່ງແດ່ ເຂົາບໍ່ໄດ້ມີບ່ອນກິນນ້ຳໄດ໋ນະ ເດັກໆນັກຮຽນບໍ່ໄດ້ມີບ່ອນຊື້ນ້ຳກິນໄດ໋ພີ່ນ້ອງ ພໍດີກັນນະ ໃສ່ນ້ຳແຂງໜ້ອຍ ໃສ່ນ້ຳ ຕ້ອງແບບວ່າ ອັນນີ້ນະ ຄືເພິ່ນຊິພາກັນພົກມາແຕ່ເຮືອນໃຜມັນໄດ໋ນີ້ເນາະ ກະຕຸກນ້ຳເນາະ ນ້ຳກິນນະ ເຫັນບໍ່ ມັນຄ່ອນຂ້າງຊິລຳບາກນິດໜຶ່ງ ແຕ່ວ່າຂ້ອຍຈຶ່ງຢາກໄປແຈກນະ ເນາະ ພີ່ນ້ອງ ມາຈອດຫັ້ນ ລົດມາຊື້ເປັດບໍ່ ຈອດລົດລົງໂຊງນະ ສຸກແລ້ວເຊີນ ອັນລົດອັນລົງໂຊງຈອດຢູ່ນັ້ນ ລົດມາຊື້ເປັດບໍ່ ມື້ໃດ ໃນໜ້າ ກິນຊຸມກິນແຊວ ມາ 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 ພີ່ນ້ອງປ້ອງປາຍ ມາກິນໝູກະທະ ລືບໍ່ ມາ ມາກິນ ວ້າວ ເຂົ້າໄປ ເຂົ້າໄປ ວ້າວ ບໍ່ຕ້ອງຫ່ວງ ກິນເລີຍ ຈັດເລີຍ ເຕັມທີ່ ຫຼານສາວ ເຕັມເລີຍ ຫຼານສາວປ້າບົວ ພີ່ນ້ອງ ສະບາຍດີຈ້າ ຈ້າ ຄົນງາມ ຫຼາຍບໍ່ ໄປ ມື້ໃດບໍ່ໄດ້ໄປ ເນາະ ມື້ນີ້ເນາະ ເຈົ້ານີ້ມາ ມຶງຖືໄປແລ້ວ ມຶງວາງແລ້ວຂຽນຄົນເດີ ເປັນຊື່ປ້າຍນະ ຮ້ານນະ ນາງຟ້າຊາຣອນ ນີ້ ມານັ່ງທາງນີ້ ມຶງດູນາງຟ້າຊິ ຮູບອັນຄົນນຳເບົາ ພີ່ນ້ອງ ປ້າບົວຊິແນະນຳນີ້ ຄົນນີ້ສຸດຍອດ ດ້ານສີມື ສິລະປະໃນຫົວ ເຈົ້າຊິເອົາ ບໍ່ຕ້ອງຮຽນຈ້ະ ຄວາມງາມບໍ່ມີ ມີແຕ່ຄວາມແປກຈ້ະ ເພິ່ນມີສິລະປະມາກັບໂຕເພິ່ນເອງເລີຍຈ້ະພີ່ນ້ອງ ເຮັດຫຍັງໄດ້ເບິດ ຕອນ ໂອ້ FC ວ່າວາດຮູບໃຫ້ແດ່ ໄດ້ ວາດຮູບ ວາດຮູບເໝືອນເລີຍແຫຼະພີ່ນ້ອງ ວາດຮູບເໝືອນເລີຍແຫຼະ ຄົນນີ້ນະ ເປະ ເຈັບເສັ້ນເຈັບເອັນ ເກັ່ງທຸກດ້ານ ຫຼານປ້າບົວຄົນນີ້ນະ ນວດໄດ້ທັງຕີນຍ່າງລົງ ນວດແມ່ນຈ້າ ໂດຍສະເພາະນີ້ຄືຂ້າ ເຈ້ສີໂດດມາແລ້ວຈ້າ ໂອ້ຍ ມັນເຮັດຫ້ອງກ້າງມາແລ້ວໄດ໋ນີ້ ຮ້ອນໂອກໂອກບໍ່ ເອົານີ້ແມ່ຕິບເຂົ້ານະ ເຊົາກິນແລ້ວນີ້ແມ່ ຄອນມານັ່ງພີ້ ຄອນມານັ່ງໃກ້ໆ ອັນນີ້ເຂົາເອີ້ນຫຍັງຄອນ ກູບໍ່ເຄີຍກິນ ເຄັມ ເຄັມ ເຕົ້າຫູ້ ເຕົ້າຫູ້ຍັງຄືເຄັມແຕ່ກ່ອນ. ຖາມຂ້ອຍ ຂ້ອຍກໍບໍ່ຮູ້ແຫຼະ ຂ້ອຍກໍບໍ່ເຄີຍກິນຄືກັນເນາະ. ກໍຍັງວ່າເຕົ້າຫູ້ ກໍຍັງວ່າ ເຂົາວ່າເຕົ້າຫູ້ ຄືເຕົ້າຫູ້ ເດີ ຢ່າຄືເອັນງົວເອັນຄວາຍ ເປັນສອງຂ້າງເດີ. ເກັບໄວ້ສອງຂ້າງເດີ. ເຈົ້າກິນແລ້ວເຈົ້າ ພາຍນະ ຄືນ້ອຍແທ້ ຮູບເຈົ້າໄດ້ຕິດໃສ່ຂ້າງໃດ ກໍຈະຂຽນຮູບ ຂຽນແຕ່ຊື່ ເຮົາກໍແຕ້ມຮູບນ້ອຍໆ ໃສ່ມຸມແຈກໍໄດ້ ໜ້າເໝືອນນາງໃຈເລີຍ. ບໍ່ຕ້ອງໄປແຕ່ງ ເຮັດຮູບນາງຍິ້ມເລີຍ ເຮັດແຂວງ ມັນຊິຈົບຢູ່ອັນນີ້ແລ້ວ ມັນຊິຄືຢູ່ອັນນີ້ແລ້ວ. ມັນຊິຄືໝ່ອງວອງນະ ຫຼານກໍໄດ້ ພີ່ນ້ອງ. ເຈົ້າຕ້ອງເຮັດຫົວລາວຍອງໆເດີ. ຂ້ອຍບໍ່ເນັ້ນ ແຕ່ງຄື ເພິ່ນແຕ້ມຮູບເໝືອນ ສຸດຍອດເລີຍນະ ສິລະປະຢູ່ໃນຫົວເພິ່ນເອງ. ຖ້າເບິ່ງເດີ ຖ້າເພິ່ນຊິແຕ້ມຮູບເຈ້ຈຽບໃສ່ນີ້ນີ້ ໃສ່ປ້າຍນະມາໂຊ ຍັງແຕ້ມ ແຕ້ມແຕ່ວ່ານາງຟ້າ ຫົວຄົນຍອກໆ. ລູກຄ້າເພິ່ນກໍຢາກເຫັນແຫຼະ ໃສ່ປ້າຍນາງຟ້າ ໃສ່ຄົນ ໃສ່ເຈົ້າຂອງຮ້ານ ກໍຢາກເຫັນ ແຕ່ວ່າ ນາງຟ້າບໍ່ນີ້? ສອງຂ້າງເດ້ ໃສ່ມຸມວ່າ ສອງຂ້າງ ເນາະ ພີ່ນ້ອງ. ໂອ້ຍ ກໍອີ່ມໜຳສຳລານກັນໄປພໍສົມຄວນແລ້ວຈ້ະພີ່ນ້ອງນີ້. ອາຫານການກິນກໍຍັງຢູ່ຄືເກົ່າ. ມາ ລວງມາ. ຈັດໄປ ຈັດໄປ ຈວດໆໆໆ. ລາພາຈາກແລ້ວຈ້າພີ່ນ້ອງ ພົບພໍ້ກັນຄລິບໜ້າຈ້າ. ເກັບພາບບັນຍາກາດຊຸມແຊວກິນປີ້ງກິນຍ່າງໄວ້ຊ່ຳນີ້ລະເດີພີ່ນ້ອງ. ຂອບຄຸນ ຂອບຄຸນທຸກກຳລັງໃຈທີ່ເຂົ້າມາໃຫ້ປ້າບົວເຮັດຄລິບຕໍ່ໆໄປພີ່ນ້ອງ. ໄປແລ້ວຈ້າ ສະບາຍດີ. ລຸງພອນ ສະບາຍດີ ສະບາຍດີ. ໂດຍ ພົນລະຂັບເຈ້ຈຽບໄດ້ເສື້ອສີແດງນະ ມື້ເຊົ້ານີ້ໄປນຳກັນ ສ້ອມລົດໄປສຸດທາງພີ່ນ້ອງ ເພື່ອຊິຮອດບ່ອນແຈກ. ບໍ່ໄດ້ຍ່າງ ຈ້າ. ມີແຕ່ຢ່າໄປ ຢ່າຫ່ວງ ຢ່າຫ່ວງ ບໍ່ຫ່ວງຈະໄດ້ ກູຂີ້ກູນີ້ມັນເຈັບໝົດເລີຍວ່າ.